ओम विष्णु श्री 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 राम ओम विष्णु प्रसन्न भगवं ध्याय सर्वविघ्नं शान्ते सुख कल्याणं भागं मित्रदायते पुरुषं समजं नित्यं राम शरणं शङ्करस्य द्वारका निवासुत गोविन्दं पुनरिकाख्यं रक्षमां शरणं। ओम विष्णु विष्णु विष्णु। अद्यः पुण्यानि भाद्रपमासि शुक्लपक्षे चतुर्दिनं अद्य କ'ଣ ଗୋତ୍ରଟି? ନାଗସ୍ୟ ଗୋତ୍ର। ନାଗସ୍ୟ ଗୋତ୍ରସ୍ୟ ତା ନାଁ କ'ଣ? ପ୍ରୀତେଶ। ପ୍ରୀତେଶ ନାଗସ୍ୟ ଗୋତ୍ରସ୍ୟ ଅଦ୍ୟ ବିଦ୍ୟାରମ୍ଭେ ଶୁଭं ଭବତୁ, ଶୁଭं ଭବତୁ, ଶୁଭं ଭବତୁ। अस्मिन् ସଂକल्पिते कर्मणि सिद्धिरस्तु। जावनि गुणाय शुभ ସଂକଳ୍ପମस्तु। ଶୁଭं ଭବତୁ, ଶୁଭं ଭବତୁ, ଶୁଭं ଭବତୁ। ଓମ୍ ବ୍ରହ୍ମା, ଓମ୍ ବିଷ୍ଣୁ, ଓମ୍ ମହେଶ୍ୱର। କଳିଧର, ଏଠି କଳିଧର। ହଁ, ରହ, ଏଠିକି ଆସ। ଠିଆ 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 ହେଇପଡ଼। ହଁ, ଏଇଠି ବସ ମୋ ପାଖରେ। ହଁ, ଓମ୍ ବ୍ରହ୍ମା ବା ଓମ୍ ବ୍ରହ୍ମା, ହଁ, ଓମ୍ ବିଷ୍ଣୁ, ଓମ୍ ମହେଶ୍ୱର, ଓମ୍ ବ୍ରହ୍ମା, ଓମ୍ ବିଷ୍ଣୁ, ଓମ୍ କହିଦିଅ, ଓମ୍ ମହେଶ୍ୱର। ଆଉଥରେ କହିଦିଅ, ଓମ୍ ବ୍ରହ୍ମା, ଓମ୍ ବିଷ୍ଣୁ, ଓମ୍ ମହେଶ୍ୱର। ହଁ, ଲିଭେଇ ଦିଅ, ଲିଭେଇ ଦିଅ, ଲିଭେଇ ଦିଅ, ଲିଭେଇ ଦିଅ। ମୁଣ୍ଡରେ ମାର, ମୁଣ୍ଡରେ ମାର, ମୁଣ୍ଡରେ ମାର। ହଁ। ଓମ୍ ନମୋ ବ୍ରହ୍ମଣ୍ୟ ଦେବାୟ ଗୋବ୍ରାହ୍ମଣ ହିତାୟ ଚ ଜଗଦ୍ଧିତାୟ କୃଷ୍ଣାୟ ହେ ଗୋବିନ୍ଦାୟ ନମୋ ନମୋ, ଗୋବିନ୍ଦ ବଲ୍ଲଭାୟ ନମୋ ନମୋ। ଓ ଦେଖି। सर्वे भवन्तु सुखिनः, सर्वे सन्तु निरामयाः, सर्वे भद्राणि पश्यन्तु। नागस्य भवे। ହଁ।